መርሐበ ብኩም ወደለ ዲበ ህሌኩም ቃድር ሰላመትና ትብጽሐኩም ሓይሳም ወሓይሳት መተቅብለት ተለፍዝዮን ኤርትርያ። ዮም 14 ማርስ 2026 ቱ ናይ እለ ሰዓት አክባር ቀበት ዐድ ወካርጅ እግል ንትቀድም ቱ። ከማ አዩዱ በረስ አክባር እግል አስተብዴ። መሕበር ነርስ ኤረትርያ 17 እጅትምዑ ዲብ አስመረ ወዳ። ዲብ ሳዋ አግቡይ እምተሓን ወእዳረት ወቅት ለከስስ ሐብረት ሀየባ። እት አቅሊም ዐንሰባ አሳስያይ መቅደረት ደረሳ እግል ልትረቢ ለሰዴ ተእሂል ተሀየባ። ምን አክባር ካርጅ፣ ዲብ እማራት ለህሌት አካን በትሮል እብ ድሮን ህጁም ከም ገብአ ዲበ ተሐበረ። ሐርብ ዩክሬን እብ ህድግ ሐል እግል ልርከብ ለአንበተ ምስዳር ዲብሎማሲ እግል ትተላሌ ሕኩመት ሩስያ ሐበረት። አሜሪካ ወጃፓን ጠወሮት መጃል ብትሮል ለረከዘ እትፋቅ ፈረመያ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። መሕበር ነርስ ኤረትርያ፣ አሳስያይ መሕበር ነርስ ኤረትርያ እግል ዓፍየት ሙጅተማዕነ እበ ትብል ስቅራት ዮም 14 ማርስ ዲብ አስመረ 17 እጅትምዑ ወዳ። መስኡል መሕበር ነርስ ገብረምክኤል ዐንደምክኤል እተ አስመዐያ ከሊመት፣ ነርስ ዔማት ንዛም ከደማት ዓፍየት ሰበት ቱ፣ ዓፍየት ሙጅተማዕ እግል ትደመን ዶር ውቅል ከም ቡ እንዴ ሐበረ፣ ታምም ወመትመዳድ ወናይ ሕበር ከደማት ዓፍየት እግል ለሀሌ፣ ምስል መሓብር ሰብ ምህነት ዓፍየት ዕላቀት ትርድት እግል ተሀሌ ከምሰል ልትከደም አብርሃ። መሕበር ነርስ ኤረትርያ እተ ሐልፈ ሰኖታት ለወደዩ በርናምጃት ወለሳደፈዩ መጋብሀት እንዴ ቀየመ ህዬ፣ ዲብለ መጽእ ዶሩ እግል ልትወቀል ስታት ከምሰል ቡ አከዳ። እምበል እሊ፣ ነርስ ዲብ አምዕላይ ወራታቱ እግል ሊደዩ ለወጅብ ወራታት ለሸርሕ ስወር ቪድዮ ለጸብጠ ተውዴሕ እብ ሰብ ምህነት ልትቀደም እት ህላ፣ አደብ ወከሃላት አግደ ነርስ ለትአመር እቡ ሰበት ቱ፣ እሊ ሕሽመት ምህነት እግል ልስበቅ እብ ለትወቀለት እግል ልትከደም ዲቡ ከምሰል ለአትሐዘ አፍሀመው። ሙሽተሪከት እብ ጀህቶም ዲብ ለትቀደመ ተቅሪር ወመሓደራት ምህነት ረአዮም ሐቆ ለሀበው፣ መሕበር ወራታቱ እንዴ ደቀበ ሙጅተመዖም እብ መሰባል እግል ልክደሞ ገለዶም ጀደደው። መስኡል መሕበር ሐካይም ኤረትርያ ዶክቶር ምስማይ ገብረሂወት እተ ቀደመያ ከሊመት፣ መሕበር ነርስ ኤረትርያ ወራታቱ እግል ለአተርድ እተ ወድዩ ጅሁድ መሕበሮም መቅደረቱ ለሰምሐ ሰዳይት ከምሰል ወደ አከዳ። መሕበር ነርስ ኤረትርያ እት ሰነት 1992 ለተአሰሰ መሕበር ምህነት ቱ። ዲብ ሳዋ አግቡይ እምተሓን ወእዳረት ወቅት ለከስስ ሐብረት ሀይባ። ተፋሲል እሊ ከበር መንሱር ዐስማን እግል ተቀድሙ እግልና ቱ። ዲብ ወጠንያይ ኢንስቲትዩት ውቁላት መአሰሳት ተዕሊም ወብሑስ ምዲረት መርከዝ እምተሓን ዶክቶረት ብስራት ገብሩ፣ ዲብ ሳዋ እግል አንፋር 38ይት ደውረት ክድመት ወጠን ደረሳ መድረሰት ዋርሳይ ይከአሎ፣ አግቡይ እምተሓን ማትሪክ ወእዳረት ወቅት እምተሓን ለከስስ ተውዴሕ ሀበት። ለዮም 14 ማርስ ለሀበቱ ሸርሕ ዶክቶረት ብስራት፣ ደረሳ ምን ገበይ ክታበት ታመት ስሜቶም እንደ አንበተው እግል ሊደው ለቦም መጠንቀቅ ተውዴሕ እብ ተፍሲር ሐቆ ለቀደመት፣ እንደ ኢልትሀለጎ ወልትረበሾ ወቅቶም እብ ዋጅብ እዳረት እግል ሊደው እግሉ ወእንደ እንተበሀው እግል ልሽቀው ክምሰልሁመ እት አካን እምተሓን እንደ ቀደመው እግል ልሕደሮ ትፋኔት። ደረሳ እት መደት እምተሓን እግል ሊደው ለወጅብ ወምስሎም እግል ልግበእ ለኢወጅብ አላት እብ ተፍሲር ሐቆ ለቀደመት፣ ከርድ እምተሓን ምስሎም ኢጸብጠው ምን ገብእ፣ ዲብ እምተሓን እግል ልሻርኮ ሰበት ኢቀድሮ፣ ደረሳ ወሙታብዒኖም ሙንተብሂን እግል ልግብኦ አትፋቀደት። ቃይድ መርከዝ ተእሂል ክድመት ወጠን ኮሎኔል ደበሳይ ግደ እብ ጀሀቱ፣ ደረሳ ለተሀየበዮም ሐብሬ ወተውዴሕ እብ ዋጅብ እግል ልትነፈዖ እቡ እንደ አትፋቀዳ፣ ለመርከዝ ምኑ ለልጠለብ እግል ለአታምም ክም ዲማ መጦሮም ክም ለሀሌ አከደ። ምን ዮም 16 እስክ ዮም 22 ማርስ እት ቀበት ዐድ ወስዑድያ ዲብለ ልትሀየብ ወጠንያይ እምተሓን ካልኣይት ደረጀት ሰነት ድራሰት 2025 2026፣ 48.7 ምእታይት አንሳት ለብእቶም 21,803 ደረሳይ ሻርኮ ክም ህለው ምን ወጠንያይ ኢንስቲትዩት ውቁላት መአሰሳት ተዕሊም ወብሑስ ለትረከበት ሐብሬ አፍሀመት። እብ ጀህት ብዕደት መድረሰት ዋርሳይ ይከአሎ አሳስያይ አትሳናይ ብናእ ወብንየት ተሕትየት ገብእ እግለ ህላ። ለሸቅል ታብዕ ለህላ መስኡል መክተብ ብናእ መርከዝ ተእሂል ቅዋት ድፋዕ ኤረትርያ ካፕቴን ተስፋጼን ተወልደ፣ ለምን ዮም 10 ማርስ እንደ አንበተ ገብእ ለህለ ሸቅል 214 ፈስል አትሳናይ ገብእ እሉ ክም ህለ ሸርሐ። ሐምደኪ መንሱር ዐስማን። ዲብ ብዕድ ከበር ምን ንትዐዴ፣ አሳስያይ መቅደረት ደረሰ መአንበተይት እግል ትትረቤ ወልትጠወር ለሰደ ተእሂል፣ ምን ኩለን አቃሊም ለትወከለው ሙደርሲን ህግየ እም፣ መስኡሊን አሳስያይ ምህሮ ወሱፐርቫይዘራት እት ዮም 11 ወ12 ማርስ ዲብ መዲነት ከረን ተህየባ። ዲብ ውዛረት ተዕሊም በዐል መቅደረት ተእሂል ወብሑስ ዶክቶር ጴጥሮስ ወልዱ፣ ለሀደፍ ደረሳ ለበጽሐወ ደረጀት ድሩስ እንዴ ኢገብእ ብቅዒሆም እንዴ ተአመረ እግል ሰድየቶም ዲብላ ገብእ መምርሕ፣ ዲብለ ዳለ መምርሕ ናይ መሕበር ፈሀም እግል ለሀሌ ወህድግ እግል ልግባእ ክምሰልቱ አብርሃ። ለመምርሕ ምን ሳልሳይ አስክ ሓምሳይ ፈስል ለደርሶ ደረሳ ደረጀቶም ለልአምሮ እቡ ወናይ መታብዐት መቅደረቶም ለወቅል አስእለት ለከምክም ሕካያት ክምሰል ከምክም ተአመረ። አሳስያይ ምህሮ አሳስ ለሔሰት ፍገሪት ምህሮቱ ለቤለ ዶክቶር ጴጥሮስ፣ ዲብ አሳስያይ ምህሮ ድዑፍ ለቦም ደረሳ እንዴ ተአመረው ወለትገብእ እግሎም ሰዳይት እግል ልትከደም ዲቡ እብ ሕበር ክድመት ምህም ከምሰልቱመ አብርሃ። ሙሽተሪከት እብ ጃቶም ለተእሂል ንቁስ ደረሳ ለነውክ ወብቅዕ ወራታት አድረሶት እትጃህ ለለጸብጥ ሰበት ቱ፣ ሐዞቱ ውቅል ከምታ ሐቆላ ሐበረው፣ እግለ ሔሰት መምርሕ ለረከዘት አፍካር ቀደመው። ዲብ ደንጎባ፣ ዲብ መሕገዝ ሙደርሲን ከምሰልሁመ ዲብ አፍሱል አድረሶት ወአላት ምህሮ ለፈግረ ስታቲብ ለልዐንቅፍ እግል ኢልግበእ ምን ሰልፍ ሕስር እግል ልትሀየቡ ትፋነው። ዲብ እዳረት ዳሕየት ዐዲ ለጁ ምዴርየት ዐዲ ቀይሕ ለልዳለ ለህላ መሽሩዕ ማይ ጽሩይ ቅርን መዓር ወራታት ብንየቱ 90 ምእታይት ከምሰል በጽሐ ተአመራ። ለሽቁል ታብዕ ለህላ ኢንጅነር ተክለወይኒ ዛይድ እተ ቀደመየ ሐብሬ፣ ሸዐብ ወቅዋት ድፋዕ እንደ ተዓወነው ልትከደም ለህለ ወቀይ አስክ እለ ዔማት ማይ ዔለ ከምሰል ተመ 600 ተውባት ከምሰል ትመደደ ዲቡ አብርሃ። ቃኢድ ብርኬት ዲብለ ሽቁል ክስእት ለህሌት ወሕደት አሰይድ ሐጎስ አብርሃም፣ ዴሽ ኤረትርያ ለወድዩ ለህለ ዶር ክፈል ናይለ ራፍዑ ለህለ መስኡልየት ወጠን ከምቱ እንዴ ሸርሐ፣ አጅሀዞት ጣቀት እግል ልትመማ ከድሞ ከምሰል ህለው አብርሃ። ቀርኒ መዓር ምን መዲነት ዐዲ ቀይሕ እንክር ቅብለት ምውዳቅ ጸሓይ 17 ኪሎ ሜትር ራይመት ትትረከብ። ዲብ ሙዴርየት ሰገነይቲ ሙጅተማዕ ለአሳሱ መትነዛምነ አሳስ ብቅዐ ሸባብነ እበ ትብል ስቅራት እግል መደት ዎሮት ወርሕ ለጸንሐ ሳምን ተናዚም መሕበር ወጠን ሸባብ እት ዮም 11 ማርስ ተማ። ለዲብ 18 እዳረት ዳሕያት ለገብአት ሳምን ዓዳት፣ ፈን ወዕልም ለከምክም ጽበጥ ከምሰል ቀደመ ወኪል ኤሪና ሐበራ። መስኡል መሕበር ወጠን ሸባብ ወደረሰ ዲብለ ሙዴርየት ሻብ ምሕረተአብ ተስፈማርያም እተ ቀደመየ ከሊመት፣ ለጅግራታት ወውህበት ብቅዐ ሸባብ እግል ፈተሾት ለሰዴ መርሐለት ከምቱ እንዴ ሐበራ፣ እግል ልትዐወት ዶሮም ለወደው ሐመዳ። ዲብለ መናሰበት ወጠንያይ እምትሓን ሳምናይ ፈስል ዝያድ 80 ምእታይት ኑቃጥ ለአምጸው 81 ደረሳይ ጃኢዛት ዕንደማሶ ተሀየባ። ዲብ ካቲመ ሙዲር ሙዴርየት ሰገነይቲ አሰይድ ዐብዱልቃድር ሐጂ ዐሊ ለሳምን ጀዋኢዝ ብዙሕ ሰበት ባ፣ ዲብለ መጽእ ወክድ እብለ ሔሰት እግል ልትከደም ዲቡ ተሐበራ። አስክ እላ ታብዑ ጸናሕኩም አክባር ቀበት ዐድ ሐቆለ መትዐደይተ ዲብ አክባር ካርጅ ግንትዐዴ። መርሐባ ብኩም እብ ድግማን ዲብ አክባር ካርጅ ግንትዐዴ። አሜሪከ ወእስራኢል ዲብ ጀዚረት ካርጅ ለሀለ መዓስከር ኢራን ሐቆ ለዘብጠየ ዲብ እማራት ለህሌት አካን ዐባይ ናይ ብትሮል እብ ድሮን ከምሰል ሀጅመታ ተሐበራ። ለዲብ መዲነት ፉጀይራ ለህሌት ኑቅጠት ብትሮል ሐቲ ምንላ ዲብ መንጠቀት ምግባይ ምፍጋር ጸሓይ ለህሌት ለዐቤት ከምተ ልትሐበር። ለመአሰሰት ሐቆ ለህጁም ወራታታ ሰሩ ከምሰል በጥረ እሙር ህላ። መዲነት ፉጀይራ እት ክል አምዕል ዝያድ ዎሮት ሚልዮን በርሚል ብትሮል ለልሓልፍ እበ ሰበታ፣ ህጁም ለካልቀ ለህለ መሕገዝ ብትሮል ዝያድ ከምሰል ኬለማ ሰብ መቅደረት ለሐብሮ። ኢራን ዲብ መዓስከራ ሐቆ ለገብአ ህጁም ዲብ መንጠቀት ምግባይ ምፍጋር ጸሓይ እብ ዓመት፣ ኢማራት ህዬ እብ ፍንቱይ ለሀላ መትነፍዐት አሜሪካ ከምሰል ተህጅም ሐበረት። ዲብ መንጠቀት ምግባይ ምፍጋር ጸሓይ እበ ለህለ መዓስከር አሜሪካ ደማር ክቡድ ለአጀረ ከምሰል ህለ ለሐበረ ዔቅባይ ሰውረት ኢራን፣ አሜሪካ ታመት መቅደረታ ዲብለ መንጠቀት እግል ቲደ ቅስብት ከምሰል ህሌት ለሐብር ህላ። እሊ ክነ ዲብ እንቱ፣ ዮም ገጽ ፈጅር ዲብ መዲነት በቅዳድ ዕራቅ ለህሌት ሰፋረት አሜሪካ እብ መሳይል ከምሰል ዘበጠት ተሐበራ። እብ ጀህት ብዕደት እስራኤል ዲብ መዓስከር መደንይን ናይ ልብናን ትወድዩ ለህሌት ህጁማት እግል ተአብጥሮ ሐረከት ሕዝቡላህ ተሐሰበት። ለሐረከት እለ ሊከ እለ ለቀደመት እስራኤል፣ ጽበሕ ምድር 14 ማርስ ዲብ ግብለታይ ልብናን ለህሌት መአሰሰት ዓፍየት ህጁም ሐቆ ለወዴት ቱ። ዲብለ ህጁም ምን ልውሕዱ 20 ሰብ መቅደረት ዓፍየት ከምሰል ቀተለው ለሐበረት ሐረከት ሕዝቡላህ፣ መጅልስ አምን ዲብ እስራኤል ድቁጣት እግል ሊደ ተሐሰባ። ለሐረከት ዲብ እስራኤል ለትወድዩ ናይ በሊስ ህጁማት ከምሰል ተወስዑ እንዴ ሐበረት፣ ኢመስኩበት ዐስከርየት መንጠቀት ምግባይ ምፍጋር ጸሓይ ዝያድ ልትኬለም ከምሰል ህለ አፍሀመት። እስራኤል ሰልሓ እግል ትክረ ለቀደመቱ ሊካ ወሐዝር ከም ኢትትከበቱ እንዴ ሐበረት ህዬ፣ አስክ አክር ከምሰል ትትሓረብ ወደሐት። ዴሽ እስራኤል ለሐረከት ስልሐ ኢከሬት ምን ገብእ ዲብ ልብናን ወራር እግል ሊዴ ከምሰል ቀድርመ ለሐዝር ህላ። እስራኤል ዲብ ልብናን ዲብ ለትወድዩ ለህሌት ህጁማት ቀበት ክልኤ ሳምን ሌጠ ዝያድ 800 ነፈር ከምሰል ቀተለው ተቃሪር ለሐብሮ። ሐርብ ዩክሬን እብ ህድግ ሐል እግል ልርከብ ለአንበተ ምስዳር ዲብሎማስየት እግል ትተላሌ ከም ተአትሐዜ ሕኩመት ሩስያ ሐበረት። ምስል አሜሪካ ወዩክሬን ለአንበተ ህድግ ፍገሪት ትትረከብ ምኑ ከምሰል ህሌት ለሐበረት ሩስያ፣ ለህድግ ዲብ መንጠቀት ምግባይ ምፍጋር ጸሓይ ክልቅት ለህሌት ኢመስኩበት እግል ልትዓጠል ከምሰል ወጅብ አፍሀማ። አሜሪካ፣ ሩስያ ወዩክሬን ለትመጽእ ሳምን እብ ተውሳክ ህድግ ሱላስየት እግል ሊደው ከምሰልቱ ልትሐበር ምንመ ሀላ፣ አካን ወአምዕል ላኪን ኢትሐበራ። ሰለስቲተን ለደውለት አወላይ ወካልኣይ ደውረት ህድግ ዲብ እማራት፣ ለሳልሳይ ደውረት ህዬ ዲብ ስዌስራ ከምሰል ወደየ ህለ ልዘከር ቱ። ዲብለ ህድግ ለበጽሐ እትፋቅ ምንመ ኢህላ፣ እግል ዝያድ ህድግ መጃል ለጠፍሕ ከምሰልቱ ህዬ ልትሐበር። ናይ ደንጎበ ኸበር። አሜሪካ ወጃባን ዮም 14 ማርስ ጠወሮት መጃል ፕትሮል ለረከዘ እትፋቅ ፈረመያ። ለዲብ ጃባን ለገብአ እትፋቅ አሜሪካ ሸሪከት ጃባን እግል ትጠውር ናይ ቢልዮናት ዶላር ክስአት ማል እግል ቲዴ ለለቀድር ቱ። ለእትፋቅ ጃባን ደማነት ፕትሮል እግል ተአክድ ለሰዴ ገብእ እት ህላ፣ አሜሪካ ሀለዮተ ዲብ መንጠቀት ኢንዶ ፓስፊክ እግል ተአድምን ትወድዩ ወራታት ኢጃብያት ክምሰልቡ ናይ ቅሩብ መተቅብለት ለሐብሮ። ሐድ 70 ምእታይት ጠለባት ፕትሮል ጃባን ምን አቅሊም ምግባይ ምፍጋር ጸሓይ ክምሰልቱ ለሐብረው ተቃሪር፣ ለደውለት ዲብለ መንጠቀት ክልቅት ለህሌት ኢመስኩበት ክቡድ ደማር ምን ለጀረ ዲበን ድወል ክምሰልተን ለአፍህሞ። አክባር እንዴ አተምም፣ አርእስ አክባር እንዴ ደገምኮ እግል እሳረሕ ምንኩም። ማሕበር ነርስ ኤረትርያ 17 እጅትምዑ ዲብ አስመረ ወዳ። ዲብ ሳዋ አግቡይ እምተሓን ወእዳረት ወቅት ለትከስስ ሐብረት ሀየበት። እት አቅሊም ዐንሰበ አሳስያይ መቅደረት ደረሳ እግል ልትረቤ ለሰደ ተእሂል ተሀየባ። ምን አክባር ካርጅ፣ ዲብ እማራት ለህሌት አካን ፕትሮል እብ ድሮን ህጁም ከምሰል ገብአ ዲበ ተሐበራ። ሐርብ ዩክሬን እብ ህድግ ሐል እግል ልርከብ ለአንበተ ምስዳር ዲብሎማሲ እግል ልተላሌ ሕኩመት ሩስያ ሐበረት። አሜሪካ ወጃፓን ጠወሮት መጃል ፕትሮል ለረከዘ እትፋቅ ፈረመያ። እግል ዮም ምሴት ዱሉይ ለዐለ አክባር ቀበት ዐድ ወካርጅ ዲብ እለ ታምም ህለ። ብጀቸ ሳረሕ ምንኩም ምስል ለተለ በርናምጅነ ምሴት ኬር ወበርከት።